ଆଗୋ ଦୂତିକା ମୁଖରୁ ଶୁଣିଣ ପ୍ରଭୁ ମୁରଲୀଧର, କି କରିବି ବୋଲି ଭାବନ୍ତି ନିଜ ହୃଦୟ ମଧ୍ୟର। ଚାହୁଁଥିଲା ପଞ୍ଚ ମଙ୍ଗ ମିଳିଲା ବହନ, ସର୍ବାଙ୍ଗ ଶରୀରେ ମୋର ମାରଇ କାମେ ହେଲି ଅଜ୍ଞାନ। ଆଗୋ ଅସହ୍ୟ ଅନଙ୍ଗ ଯନ୍ତ୍ରଣା ଯହୁଁ ନ ହେଲା ସହି, ରାଧିକା ମନ୍ଦିରେ ମିଳିଲେ ପ୍ରଭୁ ଜଗତ ସ୍ୱାଇଁ। ଉଚ୍ଚ ସ୍ୱରେ ହରି ଡାକନ୍ତି, ମାଇଗୋ ଉଠ ବହନ, ମାଇଗୋ ଉଠ ବହନ। ଯନ୍ତ୍ର କିଲଣି ତୋର ଫିଟା, ଗୀତେ କହେ ବିପିନ। ବାବୁରେ, ମାଇ ଘରେ ତ ନାଇଁ ଉଠଲେ। ଏ ରାଧେ ରାଧେ। ଗଜଦନ୍ତ ପଲ୍ୟଙ୍କରୁ ନିଦ୍ରା ଖଣ୍ଡିକ ଭାଙ୍ଗ ଗୋ କିଶୋରୀ। ଓହରେ, କିଏ ସେ ଡାକୁଛ ମୋ ନାମ ଧରି, ମୋ ନାମ ଧରି, ମୋ ନାମ ଧରି ଗୋ, ମୋ ନାମ ଧରି? ଆଗୋ କାମ ଆତୁରେ ଆସିଛି ଗୋ, ମୋର ନାମ କୁଞ୍ଜ ବିହାରୀ ଗୋ, କୁଞ୍ଜ ବିହାରୀ। ଆରେ କୁଞ୍ଜ ବିହାରୀ ଯେ ଶ୍ରୀ ଶୁକ ସାରି ବାବୁ ଗୋ, ରାତ୍ରେ ଆସିବେ କିପରି ଗୋ, ମୋର ଗେହ୍ଲା ରାତ୍ରେ ଆସିବେ କିପରି? ନା, ନା, ରାଧା ମାଇ ଗୋ, ମୋର ନାମ ଘନଶ୍ୟାମ, ଘନଶ୍ୟାମ। ଘନ ଯେ ଆକାଶ ଚିହ୍ନ ବାବୁ ଗୋ, ମୋର ଗେହ୍ଲା ଖୋଜି ଯା ସ୍ୱର୍ଗ ଭୁବନ ଗୋ, ଖୋଜି ଯା ସ୍ୱର୍ଗ ଭୁବନ। ନା, ନା, ରାଧା ମାଇ ଗୋ, ମୋର ନାମ କଳା ଭ୍ରମର, ହେ ତୋର ପୁଷ୍ପ ଚୁମ୍ବିବାକୁ ଆସିଛି। ଯା, ଯା ରେ, ବାଡ଼ି ପଶା ନିଆଁ ଲଗା ଭ୍ରମର, ଯା ଖୋଜି ଯା ପଦ୍ମ ବନର, ପଦ୍ମ ବନର, ପଦ୍ମ ବନର। ବାବୁରେ, ମାଇ ଘରେ ଆମକୁ ଦେଖ ତ କାଣା ଗାଲି ଦେଲେ ନ ଯେ। ହାଁ? ନନୀ ଲୋ, ଦେଖ ତ ଲୋ, କେନ୍ ଚୋର ମାନେ ଆସିକରି କେଡ଼େ ଆମର କବାଟକେ ଠକ୍ ଠକ୍ ପିଟୁଛନ୍, ମାଇ ମାଇ ବୋଲି ଡାକୁଛନ୍। ଯତ ତାକୁ ନାଗା ଟିକେ ପଚରା, ହେମାନେ କେନୁ ଆସିଛନ୍ ଯେ? ବାବୁ, ହଁ, ହଁ। ତମର ଆଡ୍ରେସ ଟିକେ କହିଦିଅ। ବାବୁରେ। ଆଡ୍ରେସ, ହଁ। ତମର ନାଁ ଟିକେ କହ। ଆମର୍ ନାଁ କାଁ କହିଦେମୁ? ହଁ। ମୋର୍ ନାଁ ହଉଛେ କୃଷ୍ଣଚନ୍ଦ୍ର। ମୋର୍ ନାଁ ହଉଛେ 1415। ଆମେ ଗୋପପୁରୁ ଆସିଛୁ। ଆର୍ ମୁଇଁ ଯେ ଖପରପୁରୁ ଆସିଛେ। ଯା କହିଦେମୁ ଯା। କାଁ ବୋଇଲେ ଲୋ? ଏ ବହୁ। କାଁ ବୋଇଲେ? ଏ ତ ଗୋପପୁରୁ ସେ କୃଷ୍ଣଚନ୍ଦ୍ର ଆସିଛନ୍ ପରେ। ଗୋପପୁରୁ କୃଷ୍ଣଚନ୍ଦ୍ର ଆସିଛନ୍। ଗୁଟେ କଥା ଲୋ ବନି, କାଁ ହେଇଛେ ଜାନିଛ? କାଁ ହେଇଛେ? ହେ ଯେନ୍ କୃଷ୍ଣଚନ୍ଦ୍ର ଭଗବାନ ମୋର ଆଖିର ଅଞ୍ଜନ, ହୃଦୟର ସ୍ପନ୍ଦନ, ବେଶ, ବେଶ। ଆଖିର ସପନ। ହେ ଭଗବାନ। ଏ ବର୍ତ୍ତମାନ କାହିଁ ଆସିବେ? ଏ ନନୀ, କାଁ ହେଇଛେ ଜାନିଛ? କାଁ ହେଇଛେ? ସେହି ତ୍ରେତୟା ଯୁଗର କଥା। ଯେତେବେଳେ ମୁଇଁ ପାତାଳପୁରକେ ଗମନ କରୁଥିଲି, ହଁ, ହଁ। ସେତେବେଳେ ମୋର ଅଞ୍ଚଳକୁ ଧରିଥିଲେ ହେ ଭଗବାନ। ରାମଚନ୍ଦ୍ର ଭଗବାନ। ସେହି ସମୟରେ ମୁଇଁ କହିଥିଲି, ଛାଡ଼ ଅଞ୍ଚଳ ମହାବାହୁ, ଏ ଜନ୍ମେ ଭେଟ ନାହିଁ ଆଉ। ଏଇ ଦ୍ୱାପର ଯୁଗରେ ଯଦି ମୋର ପାସକେ ଆଇତେ, ମତେ ଟିକେ ଗେଲ କରତେ, ଛନେ ମୋର ପାସେ ବସତେ ବେଲେ ମୁଇଁ ବହୁତ ଖୁସି ହେଇଥିଲି ଲୋ ବନି। ଆନନ୍ଦ ପାଇଲି। ମୁଇଁ ଜନ୍ମରୁ ମୁକ୍ତି ପାଇ ଯାଇଥିଲି। ସେ ମୋର ଧନ କାହିଁ ଆସବେ? କାହିଁ? ଯଦି ସେ ଆସବେ, ଏନ୍ତା ଚୋର ମାନଙ୍କର ଭଳିଆ ନିଶା ରାତି ନାଇଁ ଆସବା। ସେ ତ ଡାଇରେକ୍ଟ ସଫା, ତାର କାଣା ଡର ଅଛି? ବିପତ୍ତି ଦେବନି। ତେଣୁକରି କାଁ ହେଇଛି ଜାନିଛ? କାହୁଁ ଆସିବେ ମୋର ଦୁଃଖ ନାଶିବେ, ଏ ମୋର ଦୁଃଖୀ ଧନ ବନମାଳୀ। ଆହା! ଆରେ କାହୁଁ ଆସିବେ ମୋର ଦୁଃଖ ନାଶିବେ, ମୋର ଦୁଃଖୀ ଧନ ବନମାଳୀ। ଆର୍ ତ୍ରେତା ଯୁଗରୁ ଭେଟ ମୋର ନାଇଁ, ଯିବେ ନ ମତେ ସେ ଭୁଲି। ଆର୍ ତ୍ରେତା ଯୁଗରୁ ଭେଟ ମୋର ନାଇଁ, ଯିବେ ନ ମତେ ସେ ଭୁଲି। କାହୁଁ ଆସିବେ ମୋର ଦୁଃଖ ନାଶିବେ, ମୋର ଦୁଃଖୀ ଧନ ବନମାଳୀ। ଆର୍ ତ୍ରେତା ଯୁଗରୁ ଭେଟ ମୋର ନାଇଁ, ଯିବେ ନ ମତେ ସେ ଭୁଲି। ଆର୍ ତ୍ରେତା ଯୁଗରୁ ଭେଟ ମୋର ନାଇଁ, ଯିବେ ନ ମତେ ସେ ଭୁଲି। ନନି ଲୋ, ଶ୍ରୀକୃଷ୍ଣଚନ୍ଦ୍ର ଭଗବାନ ଯଦି ସତେ ଆଇଛନ୍ ବେଲେ, ହଁ। ସେ ତ ତ୍ରେତୟା ଯୁଗରେ ରାମଚନ୍ଦ୍ର ଭଗବାନ ହେଇଥିଲେ। ହଁ। ସେ ତ୍ରେତୟା ଯୁଗର କଥାରେ ପଚରାମା। ବେଶ ରେ। ନନି ଲୋ, ହଁ। ଯେତେବେଳେ ମୁଇଁ ସୀତା ରୂପ ଧାରଣ କରିଥିଲି, ହଁ। ସେଇ ଧନୁ ଭଗ୍ନ କରି କରି, ହଁ। ଶିବ ଧନୁ ଭଗ୍ନ କରି କରି, ହଁ। ମତେ ବିବାହ କରବାର ଲାଗି ଦିନେ ମିଥିଲାକେ ଯାଇଥିଲେ। ଯାଇଥିଲେ। ହେଲେ କେନ୍ତା ହେଇଥିଲା ଜାନିଛ? କାଁ ହେଇଥିଲା? ଏ ନନି, ହଁ। ଯେତେବେଳେ ବାଟେ ଯାଉଥିଲେ, ହଁ। ସେହି ଗୌତମ ନାରୀ ଅହଲ୍ୟା ପାଷାଣ ହେଇକରି ବାଟେ ପଡ଼ିଥିଲା। ପଡ଼ିଥିଲା। ଯେ ରାମଚନ୍ଦ୍ର ଭଗବାନ ସେଇ ପାଷାଣ ଉପରେ ପାଦ ରଖି ଦେଇଥିଲେ ଯେ ସେଇ ପାଷାଣ ଗୋଟେ ନାରୀ ହେଇଯାଇଥିଲା, ତାର ଜୀବନ ପାଇ ଯାଇଥିଲା। ଏ ନନି, ହଁ। ଯେତେବେଳେ ଯାଇକରି ଗଙ୍ଗା କୂଳରେ ପହଞ୍ଚି ଗଲେ, ସେ କଥା ଯେନ୍ ସେ ପଥର ଉପରେ ପାଦ ରଖି ଦେଇଥିଲେ, ନାରୀ ହେଇଗଲା ସେ ପଥର, ସେ କଥା ସବୁଆଡେ ଚହଳ ସୃଷ୍ଟି ହେଇଗଲା। ଯେତେବେଳେ ଗଙ୍ଗା କୂଳରେ ପହଞ୍ଚି ଗଲେ, ସେ ଧୀବରକେ ଯେତେବେଳେ ପାର କରିଦିଅ ବୋଲି କହିଲେ, ସେ ଧୀବର କାଁ ବଏଲା? ହେ ପ୍ରଭୁ, ତମର ପାଦ ଲାଗିକରି ଗୋଟେ ପଥରଟେ ନାରୀ ହେଇଗଲା। ଆର୍ ତମର ପାଦ ଲାଗିକରି ଯଦି ମୋର ଡଙ୍ଗାଟା ବି ନାରୀ ହେଇଯିବା ବଏଲେ, ମୋର ବ୍ୟବସାୟ ବୁଡି ଯିବା, ମୋର ବେପାର ବୁଡି ଯିବା। ଆର୍ ତମେ ଏତେ ଅବିଚାର କାମ ନାଇଁ କର। ଯଦି ମୋର ଡଙ୍ଗାରେ ବସବ ବଏଲେ, ପହଲା ତମର ପାଦକେ ମୁଇଁ ଟିକେ ଧୁଇ ଦେସି, ଭଲ ଭାବେ ଧୁଇସି, ତାରପରେ ଯାଇ ବସବ ବୋଲି କହିଲେ। ହଁ, ହଁ, ହଁ। ଆର୍ ସେହି ଧୀବର, ସେହି ରାମଚନ୍ଦ୍ର ଭଗବାନଙ୍କର ପାଦକେ ମଞ୍ଜା ଆତେ କରି ମାଜି ମାଜି ରେତି ରେତି ମନ ଇଚ୍ଛା ଧୁଇ ଚାଲଲି। ହେଲେ ଗୁଟେ କଥା ଲୋ ବଇନି, ହେ ଯେନ୍ ଭଗବାନଙ୍କର ପାଦକେ ଯୋଗୀ, ମୁନି, ଋଷି ମାନେ ଯୁଗ ଯୁଗ ଧ୍ୟାନ କଲେ ବି ନାଇଁ ପାଇ ପାରୁଛନ୍, ଯୁଗ ଯୁଗ ତପସ୍ୟା କଲେ ବି ନାଇଁ ପାଇ ପାରୁଛନ୍। ସେହି ଧୀବର କିଏ ଯେ ପୂର୍ବ ଜନ୍ମରେ ସେ କେନ୍ ତପସ୍ୟା କରିଥିଲା, କେନ୍ ପୁଣ୍ୟ କରିଥିଲା ଯେ ରାମଚନ୍ଦ୍ର ଭଗବାନଙ୍କର ପାଦକେ ଧୁଇଲା, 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 ଆର୍ କେନ୍ତା କଲା ଜାନିଛ? କାଁ କଲା? ତାର ଗାମଛାରେ ସଫା ସୁତରା କରି ପୁଛି ପୁଛା ବି ଦେଇଥିଲା। ଏ ନନି, କାଁ ହେଇଛେ ଜାନିଛ? ପଚରାମା ବାବୁ ଘରକୁ। ଆର୍ ତ୍ରେତା ଯୁଗରେ ସେ ଗଙ୍ଗା କୂଳରେ ତୁମର ଧୀବର ଧୋଇଲା ପାଦ। ମଲମଲିଆ ଟା ପିଲା ଲୋ। ପିଲା ଟିକେ ମଲମଲିଆ ଟା। ଘାଗରି ମାଲ ତ। ହେ ନନି, ତ୍ରେତା ଯୁଗରେ ସେ ଗଙ୍ଗା କୂଳରେ ତୁମର ଧୀବର ଧୋଇଲା ପାଦ। ଆର୍ କେଉଁ ଜନ୍ମରେ କି ପୁଣ୍ୟ କଲା ଯେ ପାଇଲା ଏଡ଼େ ସମ୍ପଦ। ଆର୍ ବୁଝାଇ କହ ମୋର ଯଶୋଦାର ପୁଅ ବିପିନ ରୟ କଲି। ଆର୍ ତ୍ରେତା ଯୁଗରୁ ଭେଟ ମୋର ନାଇଁ, ଯିବେ ନ ମତେ ସେ ଭୁଲି। ଆର୍ ତ୍ରେତା ଯୁଗରୁ ଭେଟ ମୋର ନାଇଁ, ଯିବେ ନ ମତେ ସେ ଭୁଲି। ଶୁଣିଲି ହୋ। ଆମେ ଯେନ୍ ପ୍ରଶ୍ନ ପଚରିଛୁ, ହଁ। ଆମର ପ୍ରଶ୍ନର ଉତ୍ତର ଯଦି ଦେଇ ପାରବେ ତ ଆମେ ପ୍ରକୃତ କୃଷ୍ଣ ବୋଲି ବିଶ୍ୱାସ କରମା। ବାବୁ। ସେହି ତ୍ରେତା ଯୁଗର କଥାରେ କହିଦେବେ। ଆହା, ହା। ନନୀ ଲୋ, ହଁ। ସେହି ଧୀବର କିଏ ଯେ ରାମଚନ୍ଦ୍ର ଭଗବାନଙ୍କର ପାଦକୁ ଧୋଇ ପାରିଥିଲା? ସେ ଧୀବର କିଏ ଯେ ଟିକେ ବୁଝେଇ ଦେବେ। ବାବୁ। ହଁ, ହଁ। ବାବୁରେ ଦେବେନ, ମାଇ ଘରର ପ୍ରଶ୍ନ ବୁଝି ପାରଲୁ ଭଲ। କାହୁଁ ଆସିବେ ସେ ଦୁଃଖ ନାଶିବେ, ମୋର ଦୁଃଖୀ ଧନ ବନମାଳୀ। ତ୍ରେତା ଯୁଗରୁ ଭେଟ ମୋର ନାହିଁ, ଜୀବନ ସେ ତୁମର ଭୁଲ। ଗଙ୍ଗା କୂଳରେ ସେ ମୋର ପାଦକେ ଯେନ୍ ଧୋଇଥିଲା ଧୀବର, ସେ ଧୀବର ଗୁଟେ କିଏ? ଆର୍ ତାର ପୂର୍ବ ଜନ୍ମରେ ସେ କିଏ ଥିଲା? ଆର୍ ମୋର ପାଦକେ ସେ ଛାର ଛିକଲା ଧୀବର ଗୁଟେ କାଁ ହେଲା ଯେ ଧୋଇ ପାରଲା? ବ୍ରହ୍ମା, ବିଷ୍ଣୁ, ଶଙ୍କର, ଋଷି ମୁନି ମାନେ ଯୁଗ ଯୁଗ ବର୍ଷ ତପସ୍ୟା କଲେ, ମୋର ପାଦକେ ପାଇ ନାଇଁ ପାରବାର। ଛାର ଛିକଲା ଧୀବର ଗୁଟେ କିଏ ଯେ ତୁମର ପାଦକେ ଧୋଇଲେ? ତ ଇ କଥା କହେଲେ ଟିକେ ବାଗିର କେରେଇ ଦେବେ କାଁ ଯେ ପଚରା। ନାଇଁ, ଆମେ ନାଇଁ ଗଲା ଖୁନୁ ତ କବାଟ। ତ ଆମେ ପ୍ରଶ୍ନ ପଚରିଛୁ, ଆମର ପ୍ରଶ୍ନର ଉତ୍ତର ଦିଅ। କାଣା ହେ କବାଟକେ ଧରିଛ ଖାଲି? Please give my answer. ବୋଇଲେ ସଫା କଟା କରୁଛନ୍ କାଁ? ହେନ୍ତା କାଁ? କହ, କହ। ସଫା କଟା କରୁଛନ୍ କାଁ ବୋଲୁଥିଲି। କହ ଆମର ବୁଠି ଖରିଆ। ହେନ୍ତା କାଁ? କହ, କହ। ତାହେଲେ ମନ ଦେଇକରି ଶୁଣୁଥା। କହ, କହ। ଏଇଟା ଅଯୋଧ୍ୟା କାଣ୍ଡର କଥା ଗୋ। ହଁ, ହଁ। ଏଇଟା ଅଯୋଧ୍ୟା କାଣ୍ଡର କଥା ରେ, ରସଲତା ମୋର ରସଲତା ଗୋ, ରସଲତା। ମାଇ ଗୋ, ଏ ଯାହା କହୁଛେ ମନେ ରଖୁଥା ଲୋ, ଯାହା କହୁଛେ ମନେ ରଖୁଥା ଲୋ, ରସଲତା ମୋର ରସଲତା ଗୋ, ରସଲତା ମୋର ରସଲତା। ଇଟା ଅଯୋଧ୍ୟା କାଣ୍ଡର କଥା ଗୋ। ଇଟା ଅଯୋଧ୍ୟା କାଣ୍ଡର କଥା ରେ, ରସଲତା ମୋର ରସଲତା ଗୋ, ରସଲତା ରେ ରସଲତା। ମାଇ ଗୋ, ଆଗୋ ବଳି ରାଜାକୁ ମୁଁ ମାଗିଲି ଦାନ, ନାଭିରୁ କାଢ଼ିଲି ମୁଁ ଏକ ଚରଣ। ବଳି ରାଜାକୁ ମୁଁ ମାଗିଲି ଦାନ, ନାଭିରୁ କାଢ଼ିଲି ମୁଁ ଏକ ଚରଣ। ଆହା। ସେ ପାଦକୁ ବ୍ରହ୍ମା ଧୋଇବି ବୋଲନ୍ତେ। ସେ ପାଦକୁ ବ୍ରହ୍ମା ଧୋଇବି ବୋଲନ୍ତେ, ନ ପାଇ ବ୍ରହ୍ମାଙ୍କର କରିଲା ମଥା। ରସଲତା ଗୋ, ରସଲତା ମୋର ରସଲତା ଗୋ ଭାନୁସୁତା। ମାଇ ଗୋ, ମୁଇଁ ଯେତେବେଲେ ବଳିକେ ପାତାଳରେ ଚାପିଥିଲି, ବାମନ ରୂପରେ, ବାମନ ରୂପ ବୋଇଲେ ବାବୁ କାଣା ଜାନିଛୁ? ମୁଇଁ ବାମନ ଅବତାର ହେଇଥିଲି। ମୋର ସର୍ବାଙ୍ଗ ଶରୀର 52 ଆଙ୍ଗୁଲ ଥିଲା। ହଁ, ହଁ। 52 ଆଙ୍ଗୁଲର ମନୁଷ୍ୟ ମୁଇଁ ହେଇଥିଲି। ସେତେବେଳେ ବଳି ଯେତେବେଳେ ମତେ ଦେଖିଦେଲା, ହଁ, ହଁ। ବଳି କାଁ ବୋଇଲା ଜାନିଛୁ? ଇତାର ପାଦରୁ ଶିର ପର୍ଯ୍ୟନ୍ତ ତ ମାପଲେ 52 ଆଙ୍ଗୁଲ ହଉଛେ, ଇତାର କେଡ଼େଟା ପାଦ ହେବା ଯେ ମତେ ତିନ ପାହା ମାଗୁଛେ। ସତ୍ୟ ସତ୍ୟ ତ୍ରିବାର ସତ୍ୟ ମୁଇଁ ଦେମି ବୋଇଲା। ହଁ, ହଁ। ଆରେ ମତେ ବୋଇଲା ତୋର ପାଦ ଦେଖା ବୋଇଲା। ମୋର ବାମ ପାଦକେ ବିସ୍ତାର କରିଦେଲି, ତୋର ଜାଗା ଦେଖା ବୋଇଲି, ସ୍ୱର୍ଗକେ ଦେଖେଇ ଦେଲା, ସାରା ସ୍ୱର୍ଗ ମୋର ବାମ ପାଦରେ ଆବରଣ ହେଇଗଲା। ହଁ। ତାପରେ ମୋର ଡାହାଣ ପାଦକେ ବିସ୍ତାର କଲି, ଆର୍ ବୋଇଲି ତୋର ଜାଗା ଦେଖା, ସେ ମର୍ତ୍ତ୍ୟକେ ଦେଖେଇ ଦେଲା, ସାରା ମର୍ତ୍ତ୍ୟ ମୋର ଡାହାଣ ପାଦରେ ଆବରଣ ହେଇଗଲା। ହଁ। ତାପରେ ବଳି କାଁ ବୋଇଲା ଜାନିଛ? କାଁ ବୋଇଲା ଗୋ? ତୋର ଆର୍ ଗୁଟେ ପାଦ କାଇଁ ଯେ ଦେଖା ବୋଇଲା। ହଏ, ହଏ। ସେହି ସମୟରେ ମୁଇଁ ମୋର ନାଭି କମଳରୁ ଗୁଟେ ପାଦ ବାହାର କରାଲି, ହଁ, ହଁ। ଇନୁ ବାହାର କରାଲି, ଆର୍ ବଳିକେ ବୋଇଲି ତୋର ଜାଗା କାଇଁ ଯେ ଦେଖା। ବଲି ସେ ସମୟରେ ଜାଗା ଦେଖେଇ ନାଇଁ ପାରଲା, ତେଣୁକରି ସେ ମୋର ନାଭି କମଳର ପାଦରେ ହେ ବଲିକେ ପାତାଲେ ଚାପି ଦେଲି। ହେ ନାଭି କମଳର ପାଦକେ ବ୍ରହ୍ମା ବାବୁରେ ଚାପି ଦେଇଥିଲି। ତ ହେ ନାଭି କମଳର ପାଦକେ ବ୍ରହ୍ମା ଦର୍ଶନ କରମି ବୋଲି ଯୁଗ ଯୁଗ ବର୍ଷ ତପସ୍ୟା କଲା, ମୋର ପାଦକେ ଦର୍ଶନ କରି ନାଇଁ ପାରଲା। ତ ଦିନେ କାଁ ହେଇଛେ ଜାନିଛ? କାଁ ହେଇଛେ? ଆଗୋ ଅନନ୍ତ ଶଯ୍ୟାରେ ମୁଁ ଥିଲି ଶୋଇ। ଅନନ୍ତ ଶଯ୍ୟାରେ ମୁଁ ଥିଲି ଶୋଇ, କୂର୍ମ ରୂପ ଧରି ଆସିଲେ ବି। ଭାବିଲେ ମନରେ ପ୍ରଭୁଙ୍କର ପାଦ, ଭାବିଲେ ମନରେ ପ୍ରଭୁଙ୍କର ପାଦ, ହୋଇଲେ ଏ ଜନ୍ମ ମୋର ସାର୍ଥକ ହେତା। ରସଲତା ଗୋ, ରସଲତାରେ, ରସଲତା ଧନୁସୂତା। ମାଇ ଗୋ, ମୁଇଁ ଯେତେବେଲେ ଅନନ୍ତ ଶଯ୍ୟାରେ ଶୟନ କରିଛେଁ, ଅନନ୍ତ ନାଗ ଉପରେ ମୁଇଁ ଶୁଇଛେଁ, କ୍ଷୀର ସିନ୍ଧୁ ତୀରର ମଝିରେ ଅନନ୍ତ ନାଗ ଉପରେ ମୁଇଁ ଶୟନ କରିଛେଁ। ହଏ, ହଏ। ସାପର ଉପରେ, ସାପଟା ପାନିକେ ଲେନ୍ସଟା ଝୁଲେଇ ଦେଇଛେ, ଆର୍ ହେରା ମାରିକିରି ଅଛେ ବୋଲେ ମୁଇଁ ସାପ ଉପରେ ଶୁଇଛେଁ। ଏଇ ସମୟରେ ବ୍ରହ୍ମା ଭାବଲେ, ଇଛେନ୍ ସହଜ ଅଛେ, ଏତେ ଦିନ ତପସ୍ୟା କଲି, ପ୍ରଭୁଙ୍କର ପାଦକେ ପାଇ ନାଇଁ ପାରଲି, ଆର୍ ଇଛେନ୍ ପ୍ରଭୁ ଶୁଇ ପଡୁଛନ୍, ଆର୍ ହେ ଅନନ୍ତ ଶଯ୍ୟାରେ ଶୁଇଛନ୍, ହେ ଶୁଇଲା ବେଲକେ ମୁଇଁ ଯାଇ ପାରମି ବୋଲେ ପାଦକେ ଦର୍ଶନ କରି ପାରମି ବୋଇଲେ। ଆର୍ କେନ୍ତା ବତରେ ଆସଲେ ଜାନିଛ? କେନ୍ତା ବତରେ ଗୋ? ବାବୁରେ, କଇଁଛ ରୂପରେ ଆସଲେ ବ୍ରହ୍ମା, କଚ୍ଛପ ରୂପରେ, କେଁଛ ରୂପରେ ଆସଲେ। ଆର୍ ମୋର୍ ପାଦକେ ଦର୍ଶନ କରମି ବୋଲି, ନା ହେଲେ ପାନି ଭିତରେ କେନ୍ତି ଆସି ପାରବେ? ସେ କେଁଛ ରୂପ ହେଇକରି ଆସଲେ। ଆର୍ କେନ୍ତା କରି ଦର୍ଶନ କରମି ବୋଇଲେ ଜାନିଛ? କେନ୍ତା କରି ଗୋ? ଆଗୋ ନାଗର ଲାଞ୍ଜରେ ଚଢ଼ଇ ଧୀରେ, ନାଗର ଲାଞ୍ଜରେ ଚଢ଼ଇ ଧୀରେ, ଲାଞ୍ଜ ହଲାଇଲେ ପଡ଼େ ସାଗରେ। ନାଗର ଲାଞ୍ଜରେ ଚଢ଼ଇ ଧୀରେ, ଲାଞ୍ଜ ହଲାଇଲେ ପଡ଼େ ସାଗରେ। ଆହା। ବାବୁରେ, କଇଁଛ ଭାବଲା ଯେ ମୁଇଁ କେନ୍ତା କରି ପ୍ରଭୁଙ୍କର ପାଦକେ ଦର୍ଶନ କରି ପାରମି ବଏଲା। ଆର୍ ଯେନ୍ ସାପର ଉପରେ ମୁଇଁ ଶୁଇଛେଁ, ସାପଟା ଯେନ୍ ପାନିକେ ଲେନ୍ସଟା ଝୁଲେଇ ଦେଇଛେ, ହେ ଲେନ୍ସ ବାଟୁ କରି କେଁଛ ଏନ୍ତା କରି ଚଢ଼ି ଯାଉଛେ। ହେଲେ ସାପକେ କୁତକୁତା ଲାଗଲେ, ଲେନ୍ସକେ ପିଟ୍ ପିଟ୍ କରି ହଲେଇ ଦେଲେ, କେଁଛ ଭୁଟୁ କରି ପାନିରେ ପଡୁଛେ। ଫେର୍ ଉଠୁଛେ ଆର୍ ଫେର୍ ଲେନ୍ସ ବାଟୁ ଏନ୍ତା କରି ଚଢ଼ୁଛେ। ଫେର୍ ସାପକେ କୁତକୁତା ଲାଗଲେ, ଲେନ୍ସକେ ପିଟ୍ ପିଟ୍ କରି ହଲେଇ ଦେଲେ, କେଁଛ ଭୁଟୁ କରି ପଡୁଛେ। ଏନ୍ତା କରି କେତେ ଥର ପଡଲା ଜାନିଛୁ? ଆଗୋ ସହସ୍ରେକ ବାର ଗୋ ଏପରି ପଡ଼ିଲା। ଆହା। ହଜାରେ ଥର ପଡଲା, ସହସ୍ରେକ ବାର ବୋଲେ ହଜାରେ ଥର। ଯେତେବେଲେ ହଜାରେ ଥର ପଡଲା, ଆଗୋ ସହସ୍ରେକ ବାର ଗୋ ଏପରି ପଡ଼ିଲା। ଆହା। ଆରେ ତଥାପି ନ ଛୁଇଁ ମୋର ପାରେ ପାଦଟା। ରସଲତାରେ, ରସଲତା ଗୋ, ରସଲତା ମୋର ଭାନୁସୁତା। ଯାହା କହୁଛେଁ ମନେ ରଖୁଥା ଲୋ। ହଁ, ହଁ। ଯାହା କହୁଛେଁ ମନେ ରଖୁଥା ଲୋ। ରସଲତାରେ, ରସଲତା ମୋର ଭାନୁସୁତା। ମାଇ ଗୋ, ଯେତେବେଲେ ହଜାରେ ଥର କେଁଛ ପଡିଗଲା ପାନିରେ, ମତେ ଟିକେ ଗୁଲଗୁଲା ଲାଗଲା। ହଏ ଗୋ। ଆର୍ କେନ୍ତା କଲି ଜାନିଛ? କେନ୍ତା କଲ ଗୋ? ଆଗୋ ମନ ଜାଣି ତାକୁ ଏ ବର ମୁଁ ଦେଲି। ତ୍ରେତାରେ ନାବିକ ହେବୁ ବୋଇଲି। ହଏ, ହଏ। ମାଇ ଗୋ। ବାବୁ ଗୋ। ମନ ଜାଣି ତାକୁ ବର ମୁଁ ଦେଲି। ତ୍ରେତାରେ ନାବିକ ହେବୁ ବୋଇଲି। ଆହା। ତେଣୁ ସେ କଚ୍ଛପ ହୋଇଲା ନାବିକ। ତେଣୁ ସେ କଚ୍ଛପ ହୋଇଲା ନାବିକ। ଆଗୋ ମୋର୍ ପାଦ ଧୋଇଲା ଗୋ, ମନେ ରଖିଥା। ଏଇଟା ଲେଖିଛେ ବିପିନ ଅଖିଲର ଦାଦା। ଅଖିଲ କକା ବୋଲୁଥିଲେ କାଁ? କାଁ ବୋଇଲ, କାଁ ବୋଇଲ? ହେଇଟା ଲେଖିଛେ ବିପିନ ସେ ଅଖିଳର କକା ରସଲତା। ନାଇଁ ହେଇପାରେ। ଏଇଟା ଲେଖିଛେ ବିପିନ ସେ, ହେ ସୁଦାମର ଦାଦା। ଏଇଟା ଲେଖିଛେ ବିପିନ ଅଖିଳର ଦାଦା। ରସଲତା ରେ, ରସଲତା ଗୋ, ରସଲତା ମୋର ଭାନୁ ସୁତା। ବାବୁରେ, ମାଇ ଘରକୁ ପଚରା ଆମର, ତାକର ପ୍ରଶ୍ନର ଉତ୍ତର ହେଲା କି ନାଇଁ ଯେ?